မင်္ဂလာပါရှင်မဟာ YouTube Channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရှင်နေဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်ငွေတိုင်းပြောင်းမှုလေးရှိတဲ့နေမျိုးတစ်ခုဖြစ်တော့မိတက်ကလေးကြီးကမအလုံးသဘောကောင်းပြီးသူတို့ဘာပေါ်ကူညီတတ်တဲ့နောက်မျိုးဆိုတဲ့အကြောင်းအရာတရားရှိသလိုခေမာဆိုတဲ့အကြောင်းမျိုးတရားလည်းရှိပါတယ်တငယ်ချင်းတွေပေါ်မှာနေရာတကာဆရာမကြီးလှုပ်တတ်ပြီးတငယ်ချင်းတွေအနိုင်ကျင့်နေရှိပါတယ်ခေမာအဲ့ဒီလိုအနိုင်ကျင့်တာကိုခေမာတငယ်ချင်းတွေဖြစ်တဲ့ဖြူနဲ့မိတက်နဲ့ပြန်လို့လာတော့အင်းမပြတ်ဘူးတိခါဒီမှာပါလို့ကြာတော့ရကကူညီတဲ့အတားမရတာမှာအကောင်းဆုံးတယ်။ရောင်းတော့မှရင်တို့ကပြရှိတော့ဒီမှာတော့ဒီမှာနဲ့တွဲနေတဲ့တငယ်ချင်းတွေအပေါ်မှာရေရေချုပ်ချယ်လို့ရှိပြီးကိုရောင်ရဲ့ရောင်းအနိုင်ကြီးရှိပါတယ်။ငွေချင်းရဲ့ခေမာနိုင်ချင်းကိုဘာလို့ဒီလိုတိခန့်နေကြတာလဲ။ကျင်းစာတစ်ခုကြောက်တာ။အဲဒီလိုလူကလည်းအစဉ်ပြေအောင်ပေါင်းပြီးကိုကြီးစိတ်ရှိနေလောင်မှုဆိုတဲ့ပေါင်းလို့အရာရာမှအနိုင်ယူခြင်းစိတ်ပြန်တန်တယ်။ခေမာဆိုတဲ့ပေါင်းပါလို့တန်တရာတစ်ခုအဆုံးပြေချောက်သွား။ဒီတိမီတော်လာတော်လာ။ကိုရောင်းမှရေချင်းထွက်သွား။ဖြစ်ပြီးရတယ်ဖြစ်ပြီးပြီပဲကိုရေ။ပြတ်တတ်နိုင်ပါမလဲ။ဘိနေမီဘာဖြစ်နေကြလဲဘာဖြစ်ရမှာလဲကွာမင်းမပေါ့တော်လာတော်လာနေအခုတော့လင်းလာလိုက်သွားပြီမလို့ဘောမဟုတ်သေးပါဘူးဗျာအခုတော့တငယ်ချင်းတွေကြားထဲမှာကျွန်တော်ဘာအစခံရတော့မလဲအဲ့ဒါငါပြောတာဘောကွာလူကြီးတွေမျက်နှာအိုးမဲ့တုတ်တဲ့ကောင်းမငါနဲ့တွေ့မယ်ကွာအကုတ်အကုတ်ဘေးမင်းတို့မျက်နှာဘာဖြစ်နေကြလဲ။အတမ်းမလိုက်ကြ။အာမင်းတို့ကောင်တွေမျက်နှာကြာကွာ။လက်သားကိုက်ခံတာလည်းရုပ်ပဲနေ။ဘာဖြစ်နေကြလဲ။ငါ့ကိုလည်းမပြောကြအောင်။ငါတို့ပြောတော့မင်းကလှုပ်ပေးနိုင်မှာမို့လို့။ဟဲ့။နောင်ရိုးနော်။လှုပ်မပေးနိုင်တာဘာမှမရှိဘူး။ဒါပေမဲ့တခုတော့ရှိတယ်။လက်ပြူတော့ငါ့ကလူပြီမသေးခိုင်းနေပေါ့ကွာ။ Okay ။နောက်နေ။ဘာဖြစ်နေကြလဲ။ငါစိတ်ဝင်စားတော့မှမင်းတို့ကခုညီမှာနော်။အေးပြောတခုရှိသေးတယ်။ဒီနေ့တော့မင်းတို့ဘာလုပ်ကျင်လဲဘာစားကျင်လဲငါအကုန်လုံးတကားကံနဲ့တီပေါက်လာလို့လားဟာတီပေါက်လို့မဟုတ်ဘူးကြီးငါအမလင်းနှောင်းလိုက်သွားတယ်ဟဲ့အင်းရတယ်ကွာအမလင်းနှောင်းလိုက်တော့ဦးမြူးနေသေးတယ်မင်းဘာသိလို့လဲဒီမှာအမလည်းပြီးပြီဆိုတော့နောက်တော့ကြာရင်ငါအလဲလေကွာငါအမငါ့ကိုဘာမှပြောမသွားဘူးမင်းငါကတော့ကောင်းကောင်းသိငါအမလင်းနှောင်းလိုက်တဲ့ညတာငါနိုးနေအမငါ့ကိုဘာပြောမလဲသိလားမောင်လေးနောက်တော့ကဆိုရင်နင်းလေလို့ငါ့ကိုပြောမှာဟဲ့ဟဲ့ဟုတ်နေမာကြလေကွာဘာစားမှလဲပြီးတော့မင်းတို့ပူငါ့ကိုပြောပြဟုတ်ပြီလားမှန်ပါမှဒီတော့ကွာငါတို့တွေပိုးနေတယ်ဖြူနင်းလို့ဖြူမသိဘူးတီးသားပဲမင်းတို့ပဲနေတိုင်းပြောနေပြီတော့နေကွာဘာလို့တငယ်ချင်း၃ယောက်ကိုသူတို့တငယ်ချင်း၃ယောက်ရဲ့မွေးနေ့မှာတဲ့ငါတို့ကမွေးနေ့လက်ဆောင်ပေးနိုင်မယ်ဆိုရင်ငါတို့စဉ်းစားမယ်ဘာလို့များကွာမင်းတို့စိတ်ဝင်စားနေမှာမဟုတ်ဘူးလားပေးလိုက်ပေါ့ကွာမင်းကလည်းနီးစပ်ဖို့ပဲတော့တော့ရင်းရမှာပေါ့ဟောပါလေဟိုမင်းတို့ပေးကြဟိုပတ်စံမရှိဘူးလားဟိုပတ်စံမရှိပဲနေမလားကွာဘာလို့ဆိုလဲပေးလိုက်ပေါ့ကွာမင်းကလည်းဟာမင်းမိတွဲတဲ့မွေးတဲ့နေ့ကိုတိမှမတိတာကွာမတိပါဘူးဩငါသဘောပေါက်ပြီ
มวยนี่ก็ไม่เปล่าเว้ยเนี่ยมวยนี่เล่นสองเว้ยไคเนี่ยสู้ป่ะเนาะเอาดิเอาดิอะเจ้ามึงงูนี่ล่ะงูนี่ล่ะเอาบาซ้อมอ่ะเออเนาะงูเอ๊ะซื้อซ้าไปซะมึงเจ้าซื้อซ้าไปก่อนดีแลตะคู่ละสิเด้อเฮ้ยอะเจ้าเลิกซ้ํามาน้องอยู่เอ้ยอย่าเมียวเปล่าเมียวเปล่าได้ลงมาเลยเอาบาซ้อมอ่ะเออน้องสู้ไหลอะกล้องมันโนน้าจองนี่ล่ะกัวนี่ดิกัวตูรู้งารู้บ่าวอยู่ล่ะเมียตีตาเมียมึงโนน้องสู้ไคเลยโหป่ะกัว
ลูกอ่อนเนี่ยเตยไปได้จ่อนี่จ้ะบ่าอ้าจอมโลเมงาโลกูหนีมาผิดมาเมงกูหนีบ่าหลุเนาะดิมาเหยอเมนโนใส่ม่วนซาโลกูอ่ะแจ่ลุไล่ดางากูหนีแล้วละกะเว้ยกว่าอ้าตูรู้ใส่เนี่ยตูรู้กูหนูแจ่มาหมูน้องเหยอตึกเนาะหอดเนาะโหเตตูรู้อพ่อเนี่ยลูกกว่าซาซ้อมมานี่จังงารู้แจ่ลุไล่ดาลูกกว่าซาซ้อมมาเนี่ยล่ะโหเตโหบ่าเนี่ยตูรู้อพ่อเนี่ยกาวซองเคมาเด้นี่ซะหมอไอ้นี่เคมาเมนโนบ่รู้หนาวแจ่นี่
ตัวดาซาสุดาเวซ่าเลยไอ้ตัวดาบีสุเสร็จเราไม่จีอ๋อเมนูเกี่ยวอะไรเนี่ยมาเราใส่ဝင်ซาล่ะเจียนดีดิไอ้ส้มมาเลยอ่ะตัวตังเงินจริงดิโลหัวยีซาไม่ทายอ่ะบูเด้เอาเด้อ๋ออ่ะจ้ะเมนูอ่ะแล้วไม่ชอบกินน่ะวะล่ะเอ้กว่าอ่ะจ้ะเลยโหเมนมาง่ารู้กุญีไหนแม้นีแลนี่บ่เลยเนี่ยสิซินซอไปบ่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 อืมหุบไอ้เจ้าตรุไทนี่จ้ะกันนี่โหเมนูงอกกูเปีย มันนั่นลีลาป่ะวะเอปี้တော့มาเมนูงากุญีไหนมกุญีไหนอ่ะเส้นซาโอเคเอออะตรุอะจ้าโหเมนดิอ๋อเปียวๆอ่ะมั้ยสมมุติตรุอ่ะตรุแทนนี่จะซะเว้ยมาบดุแทนนี่แทนนี่ตรุลาไปสุนะถะไปอ่ะตรุอ่ะอเมเรนฟิสิกส์กันนี่มาทายเนะไม่มาไม่มาไม่เลยป่ะแพ้กินยาโหแพ้กินลูกแทนเนาะลောက်สิงาซะป่ะจะไม่ได้มี ไม่เอาไปซะอ๋อซิงโกเองนะแล้วตัวนี้ส่งมาใช่ป่ะที่นั่นลงมาใช่ป่ะเอาไปซิงช่องเอาไปดีมากดีมากแล้วว่าดิฮะเนี่ยมันยังไงล่ะฮะอ้าวว่ามันไม่ได้มาลาพี่อ่ะมาได้แยกดิงาอลูกันแท้ลงมากระโดดบาเลยงาพามาเองเลยดีป่ะเค้ายังไม่ติดมาตาจ้องน่ะเมียจ้วกกูอ๋อฮะจ้วกกูอ๋อโอเค ทำไมเราจะจองกูกูออลาลูกเย้ๆๆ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 ๆ
တငယ်ချင်းနဲ့တန်လို့လားမင်းဘာစကားပြောလဲမတန်မန်းနဲ့ပူလန်းတယ်တုံးမောင်လို့ကြာရှော်ရကျုပ်ဘက်လူကျုပ်မိတက်ကိုကြိုက်ခင်ဗျာမကြည့်နဲ့ဟာလေခင်ဗျာကျုပ်စိတ်ဝင်စားနေမဆိုင်လိုက်လားနေကူချက်ချင်းငါတို့ဝမ်းအောင်သွားမလားမသွားဘူးလားမသွားလို့ရှိရင်ငါတို့လက်ဝါးရီအားလုံးနစ်ပါဝါရောက်သွားလိမ့်မယ်ဟဲ့ငါကြောင့်သွားလို့ပြောနေရလေသွားရလေသွားသွားလေသွားလေကြောက်တော့လားအေးတိုင်းပြောအေးငါပြောတာနားထောင်လို့တွေ့တယ်ဟေးဘာပြောတော့ဘယ်ဖက်အစိုးဆုံးကခေမာအတူပင်နာမိသက်နောက်ပြီးတော့ကြံတဲ့မြောက်ကကြတော့ဖြူနည်းနဲ့ရေးမှန်ကွာဟုတ်ပြီအားတော့ပါဘူးအားကြီးနေကြရင်စုံရဆိုင်မှာစုံဟုတ်ပြီအဲ့ဒီခေမာဆိုတဲ့မင်းကြီးကိုတေချာလေးလာချင်ပြောင်းလူရဲ့ကြိုးယူအဲ့ဒါကြောင့်မင်းကငါတို့အကူကြီးတောင်းတာဗောကွာမင်းတို့ကောင်မလေးနဲ့မင်းတို့ဒီဆက်ကိုမလွှဲဘူးကွာအဲ့ခေမအောင်မင်းတို့ကြောနိုင်မှာမဟုတ်ဘူး။အော်ဒါဆိုရင်တော့ငါတို့တော့ရရဲ့ရည်ရချက်တွေတော့ကွာရေစုံမျောပါပြီ။အဲ့တော့လည်းမကြပါနဲ့ကွာ။ငါကူညီလို့ရတယ်အများကြီးရှိပါသေးတယ်။ငါအတီချစ်တာကွာ။ဟောကူညီရမယ်ဆိုကွာမင်းရတယ်။မင်းရမင်းကဘယ်လိုကူညီမှာမလို့လဲ။ဒီမှာငွေလေးလက်ဆောင်ပေးလို့ရအောင်တော့ငါကူညီပေးနိုင်တယ်ကွာ။ဟုတ်။အဲ့တော့လွယ်ပါမလားကွာ။မင်းရနောင်ယူနော်။မလုံနိုင်ဘူးဆိုတော့ဘာမှမရှိဘူး။Adoro, Luis.
ခင်မအေးဟိုခဏနေလေဆရာဝင်တော့မယ်နော်ဖြစ်လေအဲ့ဒါကြောင့်မှမစားရတဲ့တန်ပြီးတော့ကူးနေတာဒါမှငါတို့ကဘိုက်ဆောင်နေတယ်ခင်ဗျာအဲ့ဆိုကနေတော့နေကြဟင်အဲ့ဆိုမရောငါစားကူးပြန်လိုက်ခင်မှာပေါ့ဟဲ့မမပါဘူးဆိုပြီးမျိုးနော်စားတဲ့နိုင်ရှောက်မစားနဲ့ကျန်းမာရေးနဲ့ညီအောင်စားပြီးပါဆက်ကြပါစားပြီအမေသားရှိတယ်။အာမေ။အော်ဟုတ်ကဲ့။ကျေးဇူးပါပဲ။ဟုတ်။ဟဲ့မ။ဟုတ်ကဲ့။ဒီမှာဒီဝိုင်းရကျမတို့ထန်ကြွားဝါရှင်ဖယ်ပေးပါ။ဒီမှာဒီမှာစီမင်းလို့ရှင်းနေနိုင်လားရှင်းမနေနဲ့နော်။တိုးကလမ်းပြရဘေးရင်ဆရာမဟုတ်ဘူးဗျ။ကန်ဒီမှာထိုင်ပြီးဟောတဲ့ဘေးရင်ဆရာ။ကဲဟုတ်ပါပြီဘေးရင်ဆရာလေး။ကျမတို့ထိုင်နေကြခုံရနဲ့ဖယ်ပေးပါနော်။ဒီတိုင်းတော့မဖယ်နိုင်ပါဘူးဗျာ။ဟိုခင်ဗျားတို့ဘေးရင်မေးလေအဲ့လိုပဲ။ရှင်မညစ်ပါနဲ့နော်။ဟောအဲ့လိုမဟုတ်ပါဘူးဗျာ။ဟိုကျွန်တော်ကလေဒီနေရာမှာထိုင်ပြီးအဘေးရင်ဟောရမှာ။ဟဲ့အဲ့လိုပါအချင်းဖြစ်နေလို့နော်။ဟဲ့။သူရှင်းနေတာရင်းချင်တော့ခင်ဗျားတို့ရှင်ဖက်တာတက်ကိုဘယ်ဟုတ်ကဲ့နော်။အဲ့ဆိုလည်းကောင်းပြီလေ။ကျွန်မတို့၃ယောက်ပဲမေးလိုက်မယ်။ကြောက်လောက်။ငါရငါရ။အာ။ရှင်ဖောက်ပြီနော်ကျွန်မတို့ဝိုင်းထပ်ပြီ။ညမာကဲခင်ဗျားတို့ရဲ့မွေးတက်ကလေးလေးတွေကျွန်တော်ပေးကျွန်တော်တို့မွေးတက်ကလေးတွေရှင်ပေးလို့ပဲဖြစ်ပါမှာအဲ့လေဩအဲ့ဒါလည်းရရလေခင်ဗျားတို့ရဲ့မွေးတက်ကလေးကိုကျွန်တော်တွက်ပေးမယ်ဟင်ခင်ဗျားတို့ရဲ့မွေးတက်ကလေးကိုရှင်အတွက်ပေးမယ်ဟုတ်တယ်ကဲတွက်လို့ရအောင်လို့ဟိုစောက်လေးစောက်လေးပုံမင်းထုတ်လိုက်ထုတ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 ်ပရမသုံးအနေနဲ့ခင်ဗျားတို့ရဲ့မွေးလကို၅နဲ့မြောက်လိုက်မွေးတဲ့လကို၅နဲ့မြောက်လိုက်တော့ပွဲမယ်ပြီးရင်6နဲ့ပေါက်ပေါက်ပြီလားပေါက်ပြီအဲပေါက်ပြီရင်4နဲ့ထမ်းမြောက်4နဲ့နော်4နဲ့ထမ်းမြောက်ပြီးရင်9နဲ့ပေါက်9နဲ့ပေါက်ပြီးရင်5နဲ့ပြန်မြောက်အရှာလည်းမပြီးသေးလားဟောလာမယ်လေပြီးရင်ခင်ဗျားတို့ရဲ့မွေးရက်နဲ့ပေါက်လိုက်မွေးရက်မွေးရက်နဲ့ပေါက်ပြီးရင်160နဲ့5နဲ့နှုတ်လိုက်65နဲ့နှုတ်ရမှာ โอเคအပြေတွေဘယ်လောက်ရလဲကျမ800အော်ဘောပင်းလေးချောင်းလား800နဲ့ရှင်ဟာလားကျမက1230 400ဒါဆိုရင်ခင်ဗျားက8လပိုင်း800နဲ့မွေးတယ်ခင်ဗျားကကြတော့10လပိုင်း12နဲ့မွေးခင်ဗျားကတော့လေးလပိုင်း3ရက်နေမူဟုတ်တယ်ဟာဟိုင်းလိုက်မာလိုက်လားအရှင်ကဲမှန်တယ်ဆိုရင်တက်ကို900ပြီတော့မယ်နော်ကျွန်တော်လည်းတော့မှအချိန်မရှိဘူးကုလိုအပေးရတဲ့ကျေးဇူးတင်ပါတယ်ခင်ဗျာကျွန်တော်နာမည်လည်းမှတ်ထားပါနောင်ယူတဲ့ခုနကလေဟိုတော့ဗျာဝင်းနေအကုန်လုံးကိုပတ်တိမှန်တာတော့ဒီကောင်ဗျာဘာလဲမွေးနေကိုခေါ်ရတာဝင်းနေဟောကြည့်ရကလည်းဘယ်ဆိုင်ကိုလည်းမပေါက်ပါဘူး तू ကចောင်းသားပါဟာနမရရည်ခေါင်းရိုးတဲ့ကဲညောင်နီဟမ်ဒီရောလိုက်တာတကယ်ကြီးอ่ะသူ့ဘွေးနေမွေးရကိုမိဘလိုရလာခဲ့တာလေဒီမှာရောက်လူလူလေးပါကွာသူတို့မွေးနေငါကိုယ်နဲ့တော့ဆရာမလို့သူတို့ကငါပြန်ပြီးတော့တွက်ခိုင်းလိုက်တာဟာเจซูတင်လိုက်တာကွာတင်တကယ်ကြီးอ่ะမင်းเจซูကိုဘလိုဆက်အမှန်ဦးမသိတော့ဘူးကွာဟိုရပါတယ်ကွာဒီမှာမင်းတို့ငါ့ကိုเจซูတင်နေဆိုရင်မင်းတို့ကော်မလေးနဲ့အမြန်ဆုံးနှီးအောင်မင်းတို့ကြိုးစားကြပါကွာဟုတ်တယ်သိကြလားမမင်းတကယ်ချင်းနေပဲတလောက်တော့မညံ့ပါဘူး
ตั้งซะเสียหอบครับจนท่องอ่ะเปลี่ยนไปฮะเค้าเนี่ยจนเสียนี่ท่องอ่ะแล้วเนี่ยชิดตะล้วยหยอดด้วยเหมือนเนี่ยจม้าเปียวจม้าตังเงินเสียเสียอยู่ตัวไปสั่นท่องอ่ะหยอดเปียวเนี่ยอ๋อไอ้โหลเสียนเล่นเปียวว่ะล่ะต่อได้ล่ะบ่บ่าอ๋อไม่บ่าวอ๋อจนเราไปไล่ลาไปเสียเนี่ยโหลเทินโหลว่ะแกบ่าจม้าไม่ใช่หรอกจม้าตังเงินเนี่ยน่ะเล่นอยู่ตัวไปสั่นท่องอ่ะเปลี่ยนไป มาเป้หน่อยอูเปียบลูใช่มั้ยไอ้ท่องง่าอ่ะโหจนเราเลยกูเนี่ยยากแก่ดาหมอบูเค้าเนี่ยตังเงินจีนเนี่ยเมยเนี่ยเมยกวนต้องกูเผีไปแล้วมายากแก่ดาไอ้กูเลยเนี่ยเราเปลี่ยนมาเป้หน่อยถ้าส่วนเองเสี่ยงบลูเลิกไปมาเปลี่ยนไปมาเลยจนเมยกวนต้องกูเมยมั้ยไอ้เหี่ยวผีไหนท่องง่าอ่ะเปลี่ยนไปมั้ยหอบดีล่ะมาผีไหนเนาะมาเป้อูตาเว้ก็ไม่เลยไอ้เมยกวนต้องกูตรุต้องเอาซาจะมาผีไปมั้ยอ๋อถ้าสู้เค้าเนี่ย
ไอ้ท่องอะไรไม่รู้หมอบูจม้าตังเงินเนี่ยเสียรู้แล้วจ้ามาคั่นเนี่ยแล้วเปลี่ยนตาตองนี่อ๋อจนเราเอาไปเปล่าล่ะบาเวอะเจ้าโหเค้าแม่ตังเงินเนี่ยซาเค้าแม่ประสันเอาลาเปลี่ยนอยู่อ่ะลาโหลดาเอาเปล่าล่ะนี่อะปู่เปล่าไม่เนี่ยเนาะเมงก็ต้องไม่แม่จะไม่เนี่ยมั้ยกูรู้แล้วแต่ว่าไม่ได้อูบาโหลแหละเค้าแม่เอาเปลี่ยนไปบ่ประสันท่องอ่ะมาแล้วโหลโหลอะสุบิโลลงมาเปล่า ซีอูดูมอโรโอเคกระดิ่งตีไปสิเดี๋ยวสอดดีมากเฮ้ยมาทางไหนมาไม่ชินน่ะตัวเราเนี่ยไม่เจอเนี่ยพี่มาโลรู้เสียงงุ้ยท่องมาอ่ะเต้ตาเนี่ยเปลี่ยนซ้องเนี่ยหอบเด้งาเลยไม่เล่าอย่างเลยบ่รู้หมาน้ําเลยน้ําขึ้นมา งวยท่องมาอ่ะมันเหนียวเนี่ยไม่เข้าป่ะเนาะงาไอ้งวยท่องมาอ่ะมันเหนียวไอ้ถ้าซื้อเนี่ยเพียงมาต้องได้เหรอดิคะไอ้หลูอยู่ตัวเราโหงวยท่องมาอ่ะหลูมันไม่เห็นใจมั้ยล่ะงารู้ไปแล้วจ้ะเลยท่องมาไปเลยนี่ก็ไม่เล่นมาเลยไม่เข้าป่ะพี่งาเมิดอ่ะไอ้งวยท่องมาอ่ะเนี่ยดูงารู้เนี่ยตึกขาไปป่าตัวติไม่ติเมิดจิดาไม่ติอยู่มั้ยล่ะเอ้งาไอ้ห่าไม่จริงน่ะจ้ะ ไอ้หลูอ่ะดิโน่น่ะประเสริฐเนี่ยอยู่ตัวอ่ะเป็นเนน่อมวยนี่เลยว่ะตีตัวอ่ะมะล่ะไอ้เจ้านี่ตู้เมียนี่ตีเลยอ่ะงารู้จี้ชักไว้เลยอืมบ่รู้เลยฮะเคมาโหพ่อยอ่ะเอาเลยอ่ะไม่ตีอยู่เอาเลยอ่ะมานั่งชะคายอ่ะสิว่าเมียแก้ได้จ้ะมาบ่ถ้าเจ้างาไอ้ประเสริฐนี่เปลี่ยนโลชินน่ะอืมอ๋อตัวอ่ะงาโหตีบ่แม่นั่งอยู่อ่ะเซนโนอ่ะตระหนักกุเตียนล่ะไม่เตียนล่ะสัวแล้วก็ไม่หลอกบ่กว่า แกไม่ละแกไม่ซวยเหรอไม่ได้ไม่เป็นไรมาบ่แห่ถ้าเนี่ยเนี่ยแผ่นนี้นี่ตัวเนี่ยเชิงหน่อยเนาะอืมงาหลุมบ่ฮู้บ่อูนี่นึกซ้ายซะแล้วเนาะนึกจังว่าปะตัดเนี่ยอ่าเนี่ยแหละงาสกาผิดเปล่าเลยห่าวแห่นี้อยู่หลังอยู่ใสเนาะจะต้องอยู่บ่ห่มเนาะติบ่าล่ะงาซ้ําบ่ลูกเคมาเนาะอันนี้ซะจอกเลยซองาโหลดิตีแห่นี่เงงๆเลียอ่ะซ้ําบ่ซาวซางาโหลดิตีแห่นะอ่ะซะนี้ซะแล้วนึกไม่ออกอ่ะ ขึ้นยาไปก็เส้นเส้นพี่ไปส่วนเองเลโก้นี่ก็สามีมั้ยเนาะเชียร์ตรุเนี่ยที่เกี่ยวไปก็ประสันนี่ปัดตัวแล้วจ้ะจม้าก็เลยเนี่ยเนี่ยปัดตัดไปมีมาบาเลยสามีกูแม่ขึ้นยาไปเพียงไหนมาสู้เส้นมาเลยคลิปมาหมดอ่ะแกอ่ะส่วนเนาะประมาณอารมณ์มีก็สามได้ไงล่ะกาชีเสียนี่อ่ะไปนี่เลยเปียว นี่เซ็นชวนไล่ไปเนี่ยเป็นไงอ่ะโอเคดูเรียนเมโกนสั่งมีมั้ยอภิวิสัยอ่ะตีขันยินนี่ฮ่าๆเหลือไล่จากกะเลยเนี่ยโนเวมเบอร์มา6ครับโอเคเดี๋ยวเนี่ยโหน้องซงเมโกนตัวนี้เค้ามิกกี้เมาส์ก็ตี อย่าบ่นะแม่จิกะตัวแม่หอบดิอะส่วนเองมิกกี้เมาส์เนี่ยมวยนี่แหละอะคูละชีช้องนี่แหละอะไตอะไรอยู่เปล่าอะล่ะมาเอาลงอ่ะไปนี่ติดอ๋อตัวชัดจิอ่ะบ่โอเคมาเลยกระโดดใส่กันมวยนี่ไม่รู้จะทำอะไรเนี่ยสิอย่าบ่าดูดีนะเลยอ่ะ
Mickey Mouse ရဲ့ cartoon character ကို Walt Disney ကနေ1928 November 18ရက်မှာစတင်ပိတ်ဆက်ခဲ့တယ်။အဲ့တော့အဲ့နေ့က Mickey Mouse ရဲ့မွေးနေ့ကိုသတ်မှတ်လို့ရတယ်။အခုက2023ဆိုတော့ Mickey Mouse က85နှစ်ရှိတယ်။ခေါင်းငင်လို့လည်းမရဘူးလေ။ပိတ်ငှားရင်အားပိတ်။ရော့မစိုးပါဘူး။ခင်ဗျတော်သားပဲ။ဒါမစိုးပါလေ။ခလေးမှမဟုတ်တာ။ရော့ကိုတိတ်ခါကိုပြန်ရရ။တိတ်ခါတိတ်ခါရှင်မေးမိကုန်နေလို့အဲ့လိုမပြောလိမ့်မယ်လို့မထင်ထားဘူးတလားကျွန်တော်အဖြစ်ပြင်းတော့တယ်ဟာတဲ့ဆိုရဲစားပါကဲအလောက်လွယ်လေမေးရဲ့ရှင်ကိုပို့စုအနေနဲ့နောက်ထပ်မိကုန်ဖြစ်မိပြန်ပြီကျွန်တော်မေးကုန်တော့မရှိဘူးဗျာဒါပေမဲ့ဇရားကွက်လေးတခုတော့ရှိအဲ့ဇရားကွက်လေးတွေအဖြစ်ကိုကျွန်တော်သိတယ်ဘာဖြစ်ပြီးနေဘာဇရားကွက်ဟုတ်တယ်ဒီဇရာကွက်လေးတွေရဲ့ဟိုဒီနေရာလွတ်တွေမှာလိုအပ်တဲ့အဖြစ်ကိုခင်ဗျထည့်ပေးရအောင်ရှင်းလို့ရှင်တာဒီဇရာကွက်ရဲ့အဖြစ်ပေါ့ဟုတ်တယ်ဒါပေမဲ့ခင်ဗျားတခုသတိထားရမှာဒီဇရာကွက်ရဲ့ကောင်းစရာအချက်တော့ကျွန်တော်မှတ်ထားပါမယ်ဟုတ်ပြီဒါဆိုရင်လိုအပ်တဲ့အဖြစ်လေးတွေကိုဖြည့်ပြီးတော့ကျွန်တော်ပြန်ပြီးပေါ့ဘရော့ဇယ်တော့ကျွန်တော်တောင်းပြီးပေါ့ခင်မဟိုဒီဇရာခွက်တွေကတင်ခဲ့တာတွေကဘာတွေလဲဟာဘာလို့မတူပါဘူးကြောက်ပါဘူးလို့ရှိရဟာဒီမှာတက်လာဟိုလာဆိုင်အာပတ်စံဒီဇရာခွက်ရဲ့ခေါင်းစဉ်အချစ်ဆိုတော့အချစ်ကပတ်စံနဲ့တွေ့ရင်အော်ဘောကလည်းအာဒါစမိုင်းလေးဖြစ်စေပျော်စရာကောင်းတယ်။အော်ဒီမှာနေကြရမယ်လေဆိုတော့အေဂျင့်နဲ့ဒီမှာအနန်းလေးအချက်ကပတ်စံရှိရင်အန်အော်ပျော်ရွှင်အေဂျင့်နဲ့အနန်းလေးဖြစ်ပေါ်စေရယ်ဆိုရယ်သူ့ရဲ့အတိတ်ပဲနဲ့သူဖွင့်ဆိုထားအာအချက်ကိုအဲ့ဆိုရင်ဒီလွတ်နေတဲ့နေရာရောအဲ့လွတ်နေတဲ့နေရာရောအားရဲ့အချက်ပေါ်အတိတ်ပဲဖွင့်ဆိုချက်ကိုก็ตะเพลนน่ะมีตัวอ๋อแล้วมากะเตะซุซอราใส่ชุบทุยเสียก้าวเลยตีชาใส่แต่จะเสียก้าวเลยพี่ก็ชิดอ่ะวันนั้นเสียก้าวสุดผีไปแล้วยอมมั้ยเนี่ยเพียงอยู่อ่ะแหละฮะกูเปียงเนี่ยสั่นจิ่มเป็ดอยู่เลยงาเนี่ยตูเนี่ยฉิกูอธิบายพ่นสูจริงตูออกมาล่ะรู้ดูมากูถามเนี่ยแหละฮะโหเนี่ยเพียงอ่ะเลยตู้พออ้าหน่าเสียอีกูกินเนขึ้นแล้วไปพี่ไปได้ป่ะเนาะเอ้ยงารู้ไปอ่ะมาไม่มาเนาะเนี่ยโหแล้วงาเปล่าท่ามั้ยไอ้กองละอูเลยไม่เข้ากูโหไว้อ่ะฉันไม่ป้องอ่ะเอ้ยบ่าฮะงารู้อ่ะเนี่ยสกาโหเบ๋งว่าเนี่ยน้ําไม่ท่าไม่ชิดเลยเอ้ยอ่ะส่วนเนี่ยมันจ๋าเองเดี๋ยวตู้ดูซะแล้วก็ไปได้ဟုတ်ဟိုနင်ကလည်းမပြောတမ်းမပြရလေ။ငါထုံးကန်နိုင်ခွင့်တစ်ပတ်ကြည့်တယ်။ဟဲ့။ငါမရှိအောင်နော်။ထိုင်နိုင်ကျဲမြင်ကြရအောင်နော်။ငါမာမားရဲ့အတိုင်းနေရမယ်ကြာလား။ကြာပါလေ။ဒီကဟာစိတ်ချ။ငါတို့ကလေနေမကြိုက်တာဘယ်တော့မှမလုပ်ဘူးလို့လေ။ဟာအဲ့လေနေလေးစိတ်ဖြတ်မှတ်တာခွင့်နော်။ကြာနော်။ชูเน่หนอมาโหนั่นแหละขี้มามาป่าวล่ะขี้มาเนี่ยจ้องไม่ออกขึ้นมาได้ขึ้นอยู่จ้ะแหละตั้วนี่ไม่กล้องหรอกล่ะอ๋อไม่ห่าวซี้ตั้วเสร็จคือขึ้นโหนั่นแหละกูจะลาจ๋าบาริซ่าเลยชื่อขี้มาไปให้ท่าได้ซ่าเยอะลาไปอ่ะอ๋อเนี่ยรู้ตังเงินเนี่ยอาชีพกูซูมีเราตังเงินเนี่ยอยู่ซ่าเราเล็กกันခင်မရဲ့ယူဆာကျမတို့ရဲ့ယူဆာပဲကဲကျမတို့ပြန်နော်ဟုတ်နေပေါ့ဗျာဟိုကျွန်တော်မှဝန်ခံကြရေးရှိလို့ကောင်းပြီလေရှင်ဝန်ခံပြီးတော့ကျမတို့ပြန်ပြီနော်ရှင်ဝန်ခံမယ်ဆိုတော့ဒီလိုပါဟိုကျွန်တော်ခင်မကိုတောင်းမယ်ချင်တယ်ရှင်ကခင်မကိုဘာအတွက်တောင်းမှာလဲပြောရရင်တော့ဗျာခင်မနဲ့ကျွန်တော်ရဲ့အမေးအပြေကဏ္ဍမှာ
ဟိုခင်ဗျားတို့ရဲ့မွေးတက်ကလေးတွေကိုလိန်ညာပြီးယူခဲ့တာနဲ့စခဲ့တာပဲ။အင်းအဲ့ရောမှန်တော့လေခင်မကျမတို့ဘက်ကမခံနိုင်လို့ရှင်နဲ့အမေဖေကိုပြန်လုပ်ခဲ့တာ။ဟုတ်ပါရဲ့။တကယ်ကြတော့အဲ့ဒီကိစ္စအခင်မှမှတ်ပါတယ်။ဟိုကျွန်တော်ကဒါခင်ဗျားတို့ရဲ့မွေးတက်ကလေးတွေကိုလျှက်ပတ်ပြီးတော့ယူခဲ့တာ။ဟိုအဲ့ဒီတော့ကျွန်တော်ခင်ဗျားတို့တောင်းပါမယ်။ဟုတ်။ရှင်ကကျမတို့ရဲ့မွေးနေ့တက်ကလေးတွေဘာကိစ္စလိန်ညာပြီးယူခဲ့ရလဲ။ရှင်မဟုတ်တယောက်လုံးမဲ့တော့မကြမ်းနဲ့နော်။ရှင်ကကျမတို့မွေးနေ့ကိုသိပြီးတော့ဘာလုံးမလဲ။ဟိုနေကြပါဦးဗျာ။ဟိုကျွန်တော်ရှင်းပြပါမယ်။အဲ့ဒါဆိုရင်ရှင်းဒီလိုဗျာ။ခင်ဗျားတို့မှာအခုလောလောဆယ်ရည်သားမရှိသေးဘူးဆိုလို့လေခင်ဗျားတို့စိတ်ဝင်စားနေတဲ့သူတွေရှိရဆိုတော့ဗောကျွန်တော်တော့လက်ခံအဲ့ဒီခင်ဗျားတို့စိတ်ဝင်စားနေတဲ့သူတွေတဲ့မှာကျွန်တော်တကယ်ရေတုံးအောင်လဲပါလေဗျာအဲ့တော့ဟိုကျွန်တော်တကယ်ရေတုံးအောင်အတွက်ခင်ဗျားတို့မွေးနေ့တက်ကြတဲ့ကိုစုံစမ်းပြီးတော့ရှားပြည့်ရတယ်ဗျာဘာကြောင့်စုံစမ်းလဲဆိုတော့ပြောနေကြမလို့တော့ပါဘူးဟုတ်တယ်ဒါဆိုလို့ရှင်ရှင်ကရှစ်တကယ်ချင်းနေအတွက်ကျွန်တော်ရဲ့အကြောင်းကိုဆက်ပြီးစုံစမ်းနေဦးမယ်ဆိုတဲ့သဘောလားအော်အဲ့လိုလည်းမဟုတ်ပါဘူးโอ้เหมียวတွေမွေးတက်ကလေးကိုစုံစမ်းပေးမယ်။ဟိုနောက်တစ်ခါတော့ထပ်ပြီးမကူညီနိုင်တော့ဘူးလို့ကျွန်တော်အပြည့်ပြောပြသားပါ။အင်းတော်ပါသေးရဲ့။ဒါနဲ့ကျွန်တော်တခုလုံးမေးပြရအောင်။ဩရှင်ရလဲလေအမေးမြန်းသိထူတာပဲ။ဒီလဲသူမေးချင်တာမေးပါသေးပြီးတော့ငါတို့ပြန်ပြီး။ကဲဒါဆိုလဲမေးမေး။ဘလို့ပါလား။လောကကြီးမှာယောက်ျားလေးတွေကိုစိတ်ဝင်စားတဲ့မင်းကလေးဆိုလို့ယောက်ျားချားလေးတော့ပဲရှိတာကြာ။ဘုခင်ရောမင်းကလေးတွေဖြစ်ပြီးတော့ဘာလို့ယောက်ျားလေးတွေကိုစိတ်ဝင်စားပါလေဟိုခင်ဗျားတို့ရောယောက်ျားရှာလေးပဲဟာဟာရှင်ရောဘလို့ပြောနေတာလဲကျမတို့မြန်ယောက်ျားရှာလေးပါမင်းပေါ့အဲ့ဒါဆိုခင်ဗျားကဘာလို့ယောက်ျားလေးလိုစိတ်ဝင်စားတာတော့ဟောခင်ဗျားမထားခိုင်းလို့ပေါ့ဟင်းခင်ဗျားမထားခိုင်းအဲ့ဒါဆိုသူကယောက်ျားဖြစ်နေလို့နေမှာပေါ့ခင်ဗျားတော့သူ့ကိုကြိုက်မှကြိုက်နေတာမသိဘူးဟာရှင်ဘာလျှောက်ပြောနေလဲခင်ဗျားမင်းကလေးအစင်းရှင်မင်းကလေးစစ်စာပြောတယ်ဗျာသူကိုယ်တိုင်လည်းရည်စားမထားဘူးခင်ဗျားတို့လည်းမထားခိုင်းဘူးခင်ဗျားတို့ဘာတွေလဲဗျာကျမတို့တငယ်ချင်းကောင်းနေလေဟာတငယ်ချင်းကောင်းနေဖြစ်တာနဲ့ရည်စားမထားခိုင်းတယ်နဲ့ဘာမှမဟုတ်မဆိုင်လားဟောသူများအတွက်မဆိုင်မဲကျမတို့လေးယောက်တော့ဆိုင်လဲရှင်ဟုတ်တယ်ရည်စားထားလို့ရှင်စိတ်မြင့်မဲကောင်းရှုပ်မဲကျမတို့အတွက်လည်းမကောင်းလေအဲ့ဒါကြောင့်ကျမတို့ရည်စားမထားရည်စားမအောင်အဲ့ဒါတော့ခင်မရဲ့အတွေးပေါ့ဗျဟုတ်တယ်ဒါဆိုခင်ဗျားတို့တငယ်ချင်းတွေကအစ်စ်ကိုလည်းမယုံကြည်တဲ့ကြီးကျမတို့ရည်လည်းအထူးလိုက်စားတယ်ပေါ့ဟုတ်လားဒါပေါ့ဒါပေါ့ကဲကျမတို့ပြန်တော့မယ်ဟာတော့ပါပြီခင်ဗျာနော်နောက်တစ်ခါတွေ့ရင်မှကျမတို့ရည်အကြောင်းတွေဆက်ပြီးဆွေးနွေးတော်ရနေအသက်မှရှိသေးရလားအေးဒီကောက်ကြီးကငူးငူးငိုင်ငိုင်နဲ့စိတ်နဲ့ကိုယ်နဲ့ကပ်ပုံမပေါ်ဘူးညဒီပါပြေးတယ်ပြောလေကွာမပြောရတော့ဒီမှာလေကွာဒီဘာတွေနေနေလဲအခင်မအကြောင်းစဉ်းစားနေတာဟာတငယ်ချင်းတွေမင်းသားမှဒီလောက်ရှိနေတာတော့မင်းကခင်မအကြောင်းစဉ်းစားနိုင်သေးလားငါကြောက်ဘူးလားတော့သူများကျိုးဆောင်ကိုကျိုးအောင်ခုငါမင်းတို့ကျိုးဆောင်လို့ငါကျိုးပြောင်းမယ်ခင်ဆိုင်နေပြီကွာမင်းကဘာဖြစ်လဲဘာဖြစ်ရမှာလဲသူကိုယ်တိုင်လည်းရည်စားမထားသူ့တငယ်ချင်းတွေပါရည်စားထားဖို့သဘောမတူဘူးအဲ့စွာတေးလံမာလေးတို့မှာငါချစ်မိနေပြီကွာဟဲဘလို့ဘလို့ဘလို့အံ့ဩသွားလားဘာမှအံ့ဩမနေနဲ့နော်ငါရောကအစေးကွာဟောသူ့တကယ်ကိုချစ်မိသွားတာအဲ့ဒါဆိုမင်းကဘာဆက်လို့မစဉ်းစားတာလဲစူးစမ်းရမှာပေါ့ကွာกูรอขึ้นอยู่ตัวแหละเนี่ยบ้าพี่โหลคีตัวเนี่ยหลูก็บอกล่ะตัวตังเงินจีนเนี่ยแหละตู่เจ้าอ๋อเมย์รู้สิตึกไปแล้วไม่ใจจริงด่าก็ดีโหลเว้ยบ่กว่าเมย์อ่ะตู่ตะบาอจูส่องแน่ตู่รู้สึกว่าเมย์โหเนี่ยกูหนีแม้พอล่ะมาว่าตังเงินจีนอ่ะเลยเอ้ยบ่กว่าเมย์บอกโหลผิดไปซิโหลเว้ยมาสู่ต้องออกมาပြန်လာရင်တော့ចောင်းပြန်တက်มาបងရှင်មិនដឹងបងဗျာអូ तू អាបើយកបើឡောက်ចាយទွားអូရှင်ហើយតតអមេមានធូរដែរអូសိတ်ဝင်សារទៅបងရှင် तू ហូសိတ်ဝင်សារដែរយូយូមកហូយដែរណាអីមេគូចំណតីដែរណានេះភីវាណាខ្ញុំរបស់តងាជិនបងមកចំណលងមកមិនយូដែរបងគឺเออเอ้าဆိုလို့ရှင်ចំណតែရှင်ទីទីដែរណានេះပြောញោပြစီရှင်ខេមកអូមេទីလိုက်តអកောင်းဆုံးមកមកលុយដែរកូនខាងណានេះកូនសိတ်ဝင်សារដែរ
现在连忙查到没呢？起码嘞，只有龙王身份证和保险。第一查表还没做，起码先等眼睛骗来让我看嘛嘛。哎，是搞对呀。哦，先先表安哩，这马路啊，库上嘛，现在靠表没落库，第一查马达啥先？你怎么了？没有等眼睛啊？那我马路二楼里面我住呢。都话先嘛嘛好，不要家里有嘛身份证。有家里有生活在屋住了，起码有家在包边了，好不咯？都话阿婆没下钱拿钱。提供不了六位，没得准的十块票可以拿到。哎，怎么样嘛？多钱呢？喏，这毛钱嘛，洗的、洗的，够拢修多那边，太差了，修多，哎，修多了喏，八爷比着臭修多了。地瓜嘛，温奶、沙奶、牛奶那做了吃五遍呢没？怎么表演什么没？狗屁事狗，天天天天你在扒嘞？啊！睡一位，睡一位，趴着我睡嘞。是啊，睡睡睡，好好好。不老老实实装阿爹喏，嗯，这个你忘记了嘞，再开去哪里？我们来毛病，不要做毛脚病的娘们呢，娘。拄到得路哦，你走个好路，表表面得看嘞。是这样的，我急也急呀，我都怕他劈断。那是为没劈个的路。哪里姑娘了？自个来听嘛，对吧呀？哪罗没有别的姑娘啊？你把我没叫来看嘛嘛？哪罗啊？起码那你也不对，我都看看没有问题，哪罗先生？哈，没骗个嘞，哎，没过刚才把我酒上的都骗了。哎呀，那我有话喏，哎，没过来刚才破一样嘛，比如我这个的名利啊嘞，当然我名利嘛没得。起码的吧，在我家里里面，老年人岁岁没几爷的，搞嘛流氓啊，多没亲民啊，是不？找到钱呀！我家罗去年是有风声来着，去年啊，别别看那边有声来嘛，我先叫你啊，我，我阿拉讲我都是有风声的呀。讲到讲到讲到，起码呀，没一毛钱，一爷啊的吧，没没一爷呗那罗。阿弟，姨妈个面子又被多么露露要了嘛？没没打了。哪里来？哦，表姐来去。妈来接了，我买些香菜来了。啊？俺是高老婆，我今朝来替妈那边在表。啊，没吃苦。还不如嘞。够了嘛哩？起码张家的那些，我这么多年，现在多少岁了？阿龙在当爷了嘛？现在哪里嘛吧？起码也得五十。起码都张家在爷的嘛，现在好表没有了，那路得钱嘛啥的。是用表嘛？阿哪来些？起码张家在那些些，这么多不如咱还表老家嘛好多。起码现在买朋友，这么多不如你那嘛，我偏不看人了吧？我表你，这那起码那开路把路没家嘛哩呀？哎，你有没有办法去哪里？怎么有人骗你啊？现在怎么了？可能没有表叔身上那的，起码地段都行的，还对一下呗。还老几了？没收人家吧？没有的眼睛变来，只能两码对一两码，你哪对比你比吧？下吧，还那么便宜。就拿着裤料当手机啊，现在。要吗？风地区那个人也白走了路啊，都风三代人呢，都也是一马流，现在这个表啊呢，来这这生意就撇多了。还有，就你用手工啥呢，留条个，风沙开没所以，你那哪有么表不？就拿当买去了。怎么？阿叔，
ကျွန်တော်ခင်ဗျာဖြည့်ရှင်းလို့မရတဲ့ပုံစံတစ်ပုဒ်တွင်အပင်မမခံပါနဲ့လို့နောင်ရုံမှာပြောပြလိုက်ခြင်းလားအချောင်းလုံးမှာမိန်းကလေးတွေအများကြီးရှိပါရဲ့လေခင်မအောင်မစိတ်ဝင်စားခဲ့ကိုနောင်ရုံကပဲကန့်ဆိုးရလားခင်မကပဲကန့်ကောင်းတာအမောလည်းတနာတယ်။ဒီနှစ်ယောက်အတွက်အကောင်းဆုံးလမ်းတစ်ခုတွေ့ပါစေလို့ပဲ။ငါဆုတောင်းကြတာ။ကဲပြောပါ။ငါကြောင်းတက်တော့နင်တို့ဘာထုတ်ကြတယ်လဲ။ဟဲ့။ဟမ်။ဘာစံပါ့ဘာမှမကြည့်ဘူး။မကြည့်တော့မကြည့်ပါဘူး။မကြည့်ပါဘူး။မသိချင်တော့။ကြည့်ပါလေ။ဟဲ့။တို့ဘာဖြစ်နေလဲ။ခင်းနေလဲဝင်လာတဲ့ရုပ်တွေကတမျိုးတွေဖြစ်နေရတယ်။ကျတော့ဖြစ်နေတာပြမဟုတ်ပါဘူးခင်ဗျာရဲ့နင်ကလည်းမင်းစိတ်ထင်နေလို့ပါဟာနော်ဒါမှမဟုတ်ဘူးလူနဲ့ကဟိုးငယ်လေးကပေါင်းလာနော်အသေးစားပဲဟာလူနဲ့ငါတို့ခုလွတ်ဝထားကြအပြောဖိုင်လွတ်ဝထားကြဟုတ်ပါဘူးခင်ဗျာတကယ်ရင်းနေတာဘယ်ပြောပါမလဲနင်ပါလာကြမှမီးရောခင်ဗျာမရှိအောင်တို့တွေမဟုတ်တာကြီးလောက်သားကြပြီဒီမောင်ဒီကိစ္စနင်နဲ့ဘာဆိုင်လို့နင်လာပြောနေမဆိုင်ပေမဲ့မဖြစ်မှန်ကိုသိအောင်လာကြွရပါခင်ဗျားတငယ်ချင်းတုံးရပါနောင်ယုံနဲ့အဖွဲကြနေကြညမဟုတ်တာရမပြောရနော်ငါတငယ်ချင်းနဲ့ငါ့ကိုမပြောဘာမှမလုပ်ဘူးခင်ဗျားတငယ်ချင်းတုံးရောက်ကလေနောင်ယုံဝိုင်းမြူအားလုံးသိတယ်တရင်ဝမ်းပါဗျာသူကြောတယ်မင်းငါတငယ်ချင်းတွေစော်လားချင်ခင်ဗျားကြောက်ရဲနှစ်ချက်ရှိပါအမှတ်တာအိုက်ကျူကစား妈还是想让我飙下去。还飙下去。哎妈，哪有阿龙的你有先飙飙什么先飙没什么的都受着他了不。你弄完他飙了还能闹闹闹闹一下。那我快点的。妈来了他都飙呢。အရင်စိတ်ဆိုးသွားအရာငါတို့ဘာဆက်လုပ်ကြရမလဲကျွန်တော်ခမားတို့ဖွဲ့အတွက်တော့နတ်ဆိုးတကောင်။ဒါပေမဲ့မကောင်းတဲ့လမ်းကိုညွှန်ပြပေးမှနတ်ဆိုးတော့မဟုတ်ဘူးဗျာ။ပြီးတော့ကျွန်တော်နဲ့ပတ်သက်မိတဲ့အတွက်ခမားရဲ့တငယ်ချင်းတွေမှလည်းဘာပြစ်မှမရှိပါဘူး။ရှိတာပေါ့။ကျွန်မတလုံးမှားထားတဲ့ကြားရ။သူတို့ဘလို့လောက်ရတာ။ဒီမှာခမားမစားခိုင်းတဲ့စားစောက်သူတို့မစားဘူး။ကျွန်တော်နဲ့မပတ်သက်ရဘူးဆိုလို့လေ။သူတို့လည်းမပတ်သက်ပါဘူး။ဟာမျိုးကျွန်တော်ဘက်ကသာသူတို့အတင်းစကားလိုက်ပြောအတင်းဝင်ရောလို့အားနာပြီးတော့ကျွန်တော်ကိုစကားပြန်ပြောခဲ့တာပါ။သူတို့ကဘာပြစ်မှမရှိပါဘူးဗျာ။နေစမ်းမအောင်။ရှင်ယောက်ျားကြီးတိုင်မင်းနဲ့ဘာလို့မိန်းကလေးတွေလိုက်ရောနေရလဲ။ဘာလဲ။ကျမတငယ်ချင်းတွေကဘသူ့ကိုကြိုက်နေလို့လဲ။မကြိုက်ဘူး။ဒီမှာငါသူတို့ကိုခင်နေဆိုရိုးသားသားပဲ။အဲ့ဒါငါဖျားရှင်မသက်စာဆိုရဲ။ဘာဖြစ်ဖြစ်ရှင်ကျမတို့ဘုန်းနဲ့လာမပတ်သက်ပါနဲ့မ
妈，走路那里么高？没那吧？看没闻见呢？发表嘞？哎呀，说人哪里？哎，可以有先对上面好对啦。很对着呢。小家里条个，没么挖着的，给么路阿婆说没对着。你这帮人乱哦么？这嘛是干哈了？这大龙啥的对着？那奶奶的亲戚，就我俩呗。俺路不起来，公公得顶来。高明，大路没也看有见。还没得可惜啦，没那眼睛的，没我嘛不老的带好点记的。你哪看的是吧？没地走。二哥，没也等眼睛的了，你务必看不丢。阿叔，现在嘛有困难，不如嘛拿笔帮咱们老婆说来个的，先别嘛。你也困不着眠了，没等俺进来呢，我发达不嘛个的。哎呀，俺也要找出来，没嘛。ใจนี่เนี่ยงาเราดีเสกคนเดียวต้องไล่บาสเลยเนาะบาเราอารมณ์ไอ้เสกเขาต้องมาบาฮะเนาะไม่ไหวฮะไอ้แล้วเต็งชิดันเนี่ยสวยเนาะเนี่ยมาตัวนี้สวยงาเราไม่ตัวเราทำเนาะนายอยู่ไหนขอเบี้ยลงเบี้ยงาเราเนี่ยต้องมาหมายตั้งไงใช่ไหมเนี่ยงาเราโรตั้งไงเจ้าพี่กับเมียเสียเลยบ้านเนาะเบี้ยเนี่ยงาเราขอเบี้ยไม่ลงไปเนี่ยมันนี่บ้านเนาะไม่เบี้ยบ้านเนี่ยฮะงาเลยนี่โนยันเชื่อตามเมียบ้าถ้าว่าตั้งไงเจ้ถ้าว่า我说阿龙阿来嘞，你打扰我姐姐，那今天看路去哪吧？哦，给，哎，不叫你，哭了姐，你都没到来，到来到来。好，我现在我也不叫你叫呢，哭，这样打的，那 ，peace。嘿嘿。阿罗哭了，别人身边都来是吧？那我有点接触着呢。好的哈，都到我们公里边五十六线，公交站哎，俺老婆还没到也家了。嘿，你老爱留家么办事？刚表在家吧。俺老婆接触新的是没家，表家吧，起码。小娃哈，爱留家么表家吧呢？俺表来是嘛？我俺老表来是干的嘛？爸妈的爸呢都来。你老也没妈吧？我老也得当妈呢。嗯，你那个干嘛耶？好了，阿罗阿罗表阿来去买耶。你那话，我还七种等眼睛来说，没骗得难骗啊！你那啥子哪一类啊？别么少，包年留那类啊？别么放？哎，六月底买你来六表啊？我好大去买耶！你让阿罗阿罗来比单了，我跟阿罗亲那你阿爸哈？伊娃，这个话，你那话。我眼里嘞，俺那帮俺等眼睛没事哦，俺那老三不比臭钱米了吧？对呀，过两个下午嘛，没事嘞，慢点，我说没他都慢不下了。哎呦，俺那老臭钱了吧？我，你俺那老过生那个表弄你家吧，帮人家来帮嘛，我好大白去买哎，你不都表来打的哈？你都表了，俺老爹谁搞来帮不啦？哎呦，嗯，俺都等俺担忧些啊，你不嘛，别让妈妈表来无双，俺都可替贝贝预备哈。哟，俺都等俺不啊，你不嘛，去送点钱嘛哈。那是呀，都是俺家的，我问到了哈。给，俺这里家里多少钱？店家呀？不嘛，老难的了。
今天要恁爹在外带来的呢。跑路了。嗯，跑路了，啥子人带上去了？阿叔来比哟，你还没出站呢。哎呀，谁叫我开？那边有 iPhone 那边上了。对呀，拜拜，阿叔。教人没保护，我连米刷的流骨也故意背进了。那倒那么气人了。哦，刷兵马的，说的故意背进了吧？是故意。要脸的，你。哎，刘三。刘三。这还不要脸呢？不要脸。不是我的公文，刘三。不是我的吧？人家那都没那点，那么羡慕的呀。没得啊，哪好呢？啊？不要脸。哎呀阿表妈话就会做好他嘞，去吧。哦，我刚刚阿表吃点多来着，明天晚上再来点。你讲，等你掉落地没？我也打牌，人家也是玩的。好吧，嘿，阿表别难了。没有，阿表没嗯，你干嘛来干嘛？你没表态呢？俺这边表，不嘛，可别没得好处。哇，你没这边能办法？啊？没有。可以吧？我这边你没设备没得啊？嗯，别啊，你别录。哦，录，别啊，录。这种啊，可别弄点就，恁恁离过你比较，明明亏人白少点呢，你那白少不要呢？哦，好吧，那边我丢了吧。我照顾我妈，起码我拿些来，我这弄有些的呀，留呗。一路回来的，还比了，等眼睛那边了，爱点的留来的。哦，丢了啦，丢了。哎，你妈哎，他说哎，今天要杀比了，我还不快点，然后有时候就要吃豆嘞。我这弄好，起码我开的路呗，开路也罢了，怎么样？你要不要弄？我们丢了钱，我那啥也没开哪家呢。OK。你等下今天去到来提嘛呢？爬山嘛呢？再爬山，再弄几米？哈哈哈哈哈哈！我妈是这样子的。娘嘞啊，去年都我看的了，你我没看过。看嘛呀，你是电脑吧？我是电脑不吧？湖北籍的，我未来的事业我你妈没啥。这个我事业没在乎，后来老爷我看嘛的事业没啥在乎。哈。俺小孬呗，你熬的给看那张俺小孬呗。嗯，嘿，你别打了，他真。妈，俺烧豆的嘛，拍不的哈。单位间啊，被蛮乱的间的，吃看人的木，不为要跑别来的。哦，俺看到了没有？你熬边看那段，我想问他呀。嗯。哦，但那俺哪都不在家，困有嘛喏。拍不了嘞，哦，你去多木了？哎，好的，去多木了。不要多嘛！哪有？你阿来没三叔在嘛呢哈？哦，阿叔，俺年纪风生嘛的呀，嗯？啥呢？你不是路没样嘞？我俺娘不别看他你不是嘛的呀，嗯？啊，没啥吧那叔，不要俺去到了，他把老婆讲啊。哎呀，你
ဆက်စီချင်တယ်။ဘာလို့ဆက်တော့။ဒါမဲ့မနီကိုအမြဲတမ်းတတိယနေလဲဆိုတော့ခင်မဘာဖြစ်လို့ခဏပြီးခဏခွင့်ယူနေရလဲ။နောက်ပြီးခင်မခွင့်ယူရရင်မိသက်တို့ဖြုတ်နှင်းလို့ရအောင်။ဘာဖြစ်လို့တိတိတသားကြီးဝမ်းနေနေကြလဲ။ခင်မရဲ့မင်းကဘလို့မဲကလေးလဲကွာ။ဘာဖြစ်လို့ဒီလောက်ထိတောင်မဟေလိစမ်းနေရလဲ။啊好了咋呗把我可别没那个的要进你的等一下呢给你叫我们走了吧好可别我今天把叫我们的情况吧你如何说话了大爷说话了别我今天别打我把表明了哦到这儿没有人马上来烧压了别我们来把他打别人嘛把阿人嘛了阿爸了别叫我叫我了是吧别我今天မနေ့ပြန်လဲဒါကြောင့်လည်းဖြစ်မှာမဟုတ်လို့ပါငါသားတာကိုပြည့်ကြည့်ရငါသားရေးစားပြီးငါမိနေတယ်လားကွာမဟုတ်ပါဘူးဘေးအေးမဟုတ်လည်းပြီးတော့ပဲကွာဟာဆောင်ရတာတော့ကြာတော့လာမှာတော့မကြသေးပါဘူး။ဟောဟောဒီမှာဒါအပြည့်ပြည့်ခိုင်းရတဲ့စာအုပ်ပါ။ဟာကျေးဇူးပဲကွာ။အငယ်ကဒီစာအုပ်မျိုးဖတ်ချင်နေတာကွာ။ဟုတ်ကဲ့။ဆရာ ဆရာခိုင်းတာဒီမှာပါ။ဟာအေးစဘုံတင်ရတယ်။ဟုတ်ကဲ့ပါဆရာ။ဆရာဘာဟိုင်းဆရာရှိသေးလဲ။ကွာလိုရတယ်ไฟมามายีได้เคมาสู่เลยนะเมียฉันต้องตังเงินมาขึ้นนี่มาแล้วครับโอ้มายีได้เคมาบลูบอมันอยู่อตาก็อยู่ๆเว้ยเสียพี่รออตาก็20เนี่ยวินจริงเมียจ๋าก็เราเนี่ยดูๆเว้ยเสียกำมันสุยเว้ยเอ๊ะถ้าสรุปเนาะไอ้เคมาแกอันนี้ซะหมองมองอย่างที่คลีนมาเลยยินดีครับแล้วจ๋าจ๋าก็เต็มใจจ๋าสิเสียอเตยโยคะทุกข์กูสรคีบ่มาอเตยเนี่ยปัดตะบีโยคะตะคู่เนี่ยชื่อโหลล่ะเสียซอรี่ครับหมอเนี่ยหมอเนี่ยตัวไอ้มีดาสุไม่รู้แต่ด้วยจังอังเกบอกไปมันไม่ใช่หรอกโอเคจนต้องมาเลยอังเกคีมาจนตัวตามเมนเกลเดียวไม่รู้หรอกอ่ะจนตัวตะบัวล้นสาตัวกูยื้อไว้ท้าลูกป่ะเสียเสียจนกูบอกป่ะเนาะเอลีมองยังตะหลอดองยินดีนี่สรแล้วอังเกเปียวๆมาเลยโอเคดีคลีมาเลยอ่ะอเตอาสาทูไม่กุไหนหรอกสรุปชินนอกถัดตู้เนี่ยอัตตะก็อลนซงขันมาลีนี่ครับจ้าตู้มีเงินแหละไอ้โยคะเนี่ยเป็นซงဆိုသူ့ကိုကြည့်မို့တခြားနေလည်းမရှိတော့ဘူးလားဆရာတဲအစာထုတ်ကုလိုက်မယ်ဆိုလို့ရှိရင်တော့ရနိုင်ရောပါလေဒါပေမဲ့ပြောပါဆရာအသေးအစာထုတ်ကုဘူးဆိုတာအသေးလူတဲ့အလူရှင်ရဲ့သူ့ရဲ့အမျိုးသားတို့တစ်ချူးတို့အလုံးတူအောင်အဲ့ဒီလိုတူဖို့လိုလိုက်ရှာဖို့ဆိုတာဘလူးလုပ်နေနိုင်ပါလေ။အရာကြောင့်ခေမာဘသူနဲ့မပတ်သက်ပဲနေတာကို။ဒါတော့ပါ။ဘာခေမာကိုလောက်ထိတံမိုးထားလဲဆိုတော့သိရတာ။ခေမာနဲ့ပတ်သက်ပြီးမပြောဘဲတော့ချန်တာ။
ที่บ้านเราอยู่เนี่ยคิดว่าปีหน้ามันเนื้อเงี้ยอย่างนี้เนี่ยดูขาดไปแล้วที่ขังเงี้ยเลยสุดละงาที่บ้านเลยพี่เนี่ยเช็ดเดียร์คิดว่าผมมาไปแล้วที่ขังเงี้ยเลยสุดละมารู้อารมณ์งาเลยบ้านเลยครับเอ้ตัวใหญ่ยอกาเชนิวงาตีเลยอะไรตัวน้องสาวเชนิวมาพี่เด็กพี่ตัวตั้งนานเลยสิเนี่ยงาเชียร์แต่ต้องปูพี่เราเช็ดตัวเลยสิ นี่รู้อีกอย่างไหมเชื่อว่าเลยฮะอะไรสุ่ยงาตู่มีอะไรสงสัยสุ่ยพี่บ้านเราเนี่ยงาแค่จะตลอดว่าเราอะไรบ่มาคิดว่าเส้นทางการเงินเราไม่เข้าเป้าปะตู่เนี่ยบ่ลิ้นน่าท้าชาวบ้านฮะถ้าเป็นแม่น้องลิ้นเนี่ยจะลุ้นลูกหลานเนี่ยตู่ทั่วตัวแม่พี่กู นี่ว่าปูเรียไม่เป็นจริงหรอตัวช่างเพนนี่ไงล่ะคุณรู้ปูเรียเรียนเพียวเรื่อยๆเรียนเอาอาโลมาเจอตัวเดียวมาเลยว่าตะคุณเราตะคุณยิ่งไปจ้าว่าตัวเนี่ยเอซีตุยบีโร่สกัดเพียวเช่นเนี่ยเพียงว่าตัวเจี๊ยสุ่มเองตัวประกาศแล้วแค่ไหนสุ่ย ตู้มีอะไรมาทำเนี่ยเฮ้ยมาเราคุยกันนี่แหละเราไม่รู้ใช่ไหมว่าอีกที่ตัวจะได้ชิวว่ะอ้าวนี่การนี่เนี่ยเขาพยายามอะไรบุหรี่วะเฮ้ยเราหมดเส้นแล้วสุด อ๋อทำมาเยอะใกล้ดีกว่าไม่ใช่มองอะไรสิผมไม่ไปตีน่าเลยอ่ะเนี่ยเลยตั้งไงยินดีเราไม่คุยนี่เลยนะเนี่ยเลยไรพูดเลยเขาทำให้ขึ้นมาเฮ้ยน้องยันเนี่ยคุยยังไงพี่ดาวได้ก่อนนะเออน้องยันนี่อยู่จะฆ่าตีลิลี่คุยจังนะเนี่ยเชื่อตัวเองจนในผิดมาตัวคุยไปหาเนาะโอเคโอเคโอเคต่อว่าเราเสียมาเลยเด้จะมาไรพูดไปเลยก่อนไหมเนาะแค่เลยเสียนี่จ้าวะเนี่ยเลยอารมณ์มาหมดนะ เอาเด็กมาเนี่ยลิลี่นั่นน่ะดำมูทาวิโร่จิตเลยตอนนี้เนี่ยเงาพุ่มเยอะมาแล้วเงาเลยเนี่ยเจ้าอะไรมาเนี่ยเราไม่เชื่อเชื่อละมาเปลี่ยนอันนี้เนี่ยนิ่งอุ่นสั่นจิตนิ่งอ่ะเอ้ามาตี ฉันเจอสิมาตีเฮ้ยนี่ถ้าเกิดเราตีจานี้อ่ะนี่ง่าเสกกับเก้าไปทำบุหรี่สิง่าคุณน้องอยู่อ่ะโอเคโอเคนี่ง่าเอาที่มันตีบ้างนี่ง่าเอ็ดชิดเดียวเลยที่มันตีนี่เอาเลยถ้าพูดที่อยู่เสกนี่ก็ที่เรา你不会来整钱的吗？俺奶奶就是不行了。啊！我不会来整钱的。好了，咋说？你那张脸对多少一个？好点点吧。但没啊，兄弟们表露的不好不咯。他来着。
你们都哪地的？是吧？也没记住。哎，咱们俺这内还养有一只的。都完了没有啊？你俺有在哪里啊？你俺有欠你俺毛不？哎，在哪里记的？在哪里标的？俺毛都没。你俺有哪么？在哪办的？俺毛不给忙啊。俺不给忙。俺不着。俺等有钱俺们就。哎，等有钱就俺们当着。 哎，对，俺不着，对了，现在还写没记。干嘛耶？你我这口当出来没？哪有哪？俺那有差别，没对比啊，真的了哈。你俺什么差别不好嘛？你俺当妈妈的。 啊！你谁家那后头？他们说什么也来空啊！对面，你有钱吃点猪蹄和西瓜的，走了。你走那卡，我的地也没了。 怎么样嘛？多简单咯！睫毛起码细点，鼻子点，喉咙修短点边，带卡的修短，爱修短喉咙，把眼皮都修短了。你话嘛？我内啥内内内那时候去乌龟那边？怎么表演什么？狗屁事故，天天天天你在办嘞？哎哎，声音乐，声音乐，好多个声音。是啊，是是是，好。你鼻子不老老细的装阿爹喏？ ชิมยาตุบีรอดีเขมาเอ็ปปอมาตะบัวมาตะขาตาพิบูโตมิตาเสเน่ชิมยาโนเกบาดีอิมังกันโนเตสัสกาจังจนอมิวบัวเอ็นเอาส่งนี่ยามยาดีทูเมกลีเนต้าดูดูนี่แทงกุญแจอาวาลุยชิมยา
么不要动，谁不来呀？你他妈第二轮才没发到，我说阿龙没有来上你家里。今天你妈把你留来干嘛呀？妈，平平顺顺的，吃口饭也要加点。皮皮可卡表给你。都，妈这样子，你卡表给你。皮皮啥呀？皮皮预备干嘛呀？你妈在吃鱼吃酱，你能吸着让妈好干？今年里嘛，都年月了。阿爸，别别别，去买。恁这老弟身体该看啥呢？阿妹，俺们平时就好。好着去嘛。比如恁谁给我拿鸭子买？第六年阿妹我，你我们拿是真好。今年里嘛，阿都家乡老去啦。我讲阿今年里阿妈没嘛好，都来。给我去买，今天你先带点，老便宜啊，老便宜呢。好的，去买。那都刚才路线，今天你有那么拉没有？过过过，就算了。妈，妈，估计没看到你的是哪个样子啊？啊，我这手脚能皮一皮吧子。妈，路途还别丢，别迷失的。你家有去吗？我都亏没进来，你我那都还来去吧？好吧，来去买耶。弟弟卡罗，我都表示讲，我躺满了，这个是侬，站着。站着，站着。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 外面对面也有啊，兄弟啊！兄弟，看我路外都在忙些，啥事啊？你阿龙对，就等着先打不打吧。偏南面苏鲁县咯，对面有搞，你妈那个嘛，古老的沙鲁县，新古那个嘛，到比较古老，不比较高岭那个偏南。我妈家咯，西瓜格里亚里阿嘞，松林嘞，比较嘞，下路也向往地里的西。哎，对面有个给收了，小路里呢，店家留下的。咱们这个路还得带路线嘛，是啊是啊。啊，对面嘞，谁这么叫我嘞？路底要有孤独感，就稀落地嘞。对面一段带路线，帮忙帮忙嘛，帮，好点嘛，对吧？好点不？咱们谁这么叫吧，宝贝？咱们带路线是吧？啊，谁这么叫我呢，对面？都罗刚说，那刚那面的人马上上小巴哎，我看要他们要谁点么家伙，就那牛牛当王爷那边。谁家伙找着哎？就那他们一对，就那刚说了嘛吧。古路啥啥呀，谁谁不要找着我嘞？记住点嘛嘞。就那他们一对，刚说去年的股票拉了一买路，就那谁天啊，佣金你忘了多少？谁家伙？啊，对，刘先生包了位说呢，谁能票？就那五百个阿路，谁先留他皮包？记住点嘛嘞，多少？他们嘞，啊，对，刘先生包了吧，谁都。青年面树倒看啥多啊！都随便的那种，张片这么好哈，你代表看啥么里边的啊？
ยอมมันเลยสุดาเนี่ยตีบีมะอ่าเนี่ยโหยเนี่ยตีบีได้ป่ะโหตะมี้ด้วยอแท้หลุษิตุ้ยบีชั้นหลุษิตอ่ะเซ็งกระบวนการตะมี้ตะมี้เนี่ยตุ้ยမျိုးซาเตชูမျိုးซามาตูดูคว่เสกกูตาอูตะเซ็งปี๊ดตัวละบ่ ตะมี้ชื่อชมน้องเมียวนายอุ๊ยแล้วบ่ตะมี้อ่ะตะมี้อูกันจมัยอ่ะไม่แยกเสร็จจนโหลเมญตราปี้เลยหลูไปไล่บ่จีนเล็กๆกันเข้ามาดาสงงาก็ตะแตนลงอตุลุนี่อ่ะมาบ่ครับงาก็เนี่ยอ๋อตะแตนลงอากุโลย่ายบ่เนาะเดี๋ยวนะเออตะมี้คี้ถั่วบ่ด้วยตะมี้ซีซั่นจะเสร็จเลยซีซั่นได้บ่ตะมี้แล้วเปลี่ยนเซลล์เนาะครับไปชะอูตะมี้วายไม่เปลี่ยนไปไล่ไปโอเคโอเคตะมี้เปลี่ยนกันต่อแล้วครับไป ငါခုလိုလူရှင်ရသွားတာကိုနောက်ရုပ်တဲ့အရင်ဝမ်းတာမှာပဲနော်ဝမ်းတာမှာပေါ့ခင်ပါရဲ့နောက်ရုပ်ကလည်းညှင်းတွက်ဆိုရင်အရင်ကိုစိတ်ကူတတ်တာလေဟာတို့ဒီစတဲ့ကိုပြောပြချင်လိုက်တာဟာမင်းကတော့ကောင်းတော်လားရှင်ဖုန်းဆက်လာသေးတယ်ဟာဟာလာဟိုနောက်ရုပ်တဲ့မှာကြားသေးလဲနောက်ရုပ်ပဲရောက်နေရလဲဟိုကောင်းတော်ပြောတယ်တို့တို့လည်းဘာမှမပြောသွားဘူးတဲ့ဟိုသူ့တဲ့တဲ့ကိုတေချာသေးအောင်န
ดูจากมีน้ำมาสิได้กล่าวมาแล้วนี่แค่การซาจะเป็นว่าน้ำไม่ไหวกินไว้ที่นี่อาสาบีเนี่ยน้องบอกมาว่าเป็นไทยเลยเขาไม่เป็นหรอกเปล่าคะแต่ก็เชื่อสุราเราไปเชียงบุ๋มเชียงบุ๋มเชียงแต่เราตู้หลุดลุยยาวแล้วเว้ยเราอาจจะคุยยาวอีกว่าฮะบ้านเรามีแต่เข้ามาคุยเสียงมุ่งเชื่อเนี่ยพูดเสียงเลยอาเซมพี่มาได้ละงั้นแหละคุณเลยพงยาละฮะคุยเสียงมือก็อาซาลูกตาหมูอาลองเซมพี่ไปเลยเด็กเตจ้าอย่าละไม่ได้เตจ้าไปพี่นี่เข้ามาพี่ผัวง่าฟงเสียดาฮะเข้ามาคุยเสียงมือมาตัวเลยคุยเสียงมือปีละเนี่ยงั้นรู้สึกฟงเสียบาสุดเลย ขี้มาเลยงั้นเราต้องเอาตัวเลี้ยวลิ้นน่ะถามนะอ๋องี้เงี้ยลี่อะตัวขี้ยาสงสุลงั้นเราต้องเอาไปเสียเอาแฮะอ๋อพี่นี่งั้นเราต้องเอาไปจ่ายดีเลยดีเงี้ยนี่งั้นกางตัวเนี่ยดูเชยหน่อยอะที่ที่จะเปลี่ยวมาส่วนเนาะขี้มาเอาคนเปลี่ยวเรนนี่มาไปตัวเองอะถอดตัวอะไรตัวไปขี้มาหน่าเราพักแกมาสิเดน้องยูอุเลงถอดตัวอะไรเปลี่ยวอะไรโอ้ตัวเลยโอ้ฟงนี่ไปเลยเนาะชัดตัวเราลงยาวเลย ฉันเอาเลยสะดวกจริงนะวะเบียกาเมตัวเอี้ยทอดตัวกันเลยเบียทอดไม่สุดแล้วเบียวมาตัวเราโอ้เบียอ๋อโอ้ด้านนี้เข้ามาเลยมาจากเองซีวันสิบหกจะเข้ามาเรามาวะโอ้เข้ามาเลยน้องอยู่ตัวยันด้วยจริงเลยเอี้ยเบียตัวนี้เอาเลยไปลูกกันสมุนเลยจงเนี่ยไม่เอาไม่ตีกับเบียกันสมุนเลยกงสมบัติเลยเว้ยสมารุเลยสุดท้องเบียมา จะมาเอาหน้าตัวนายเราใจจะพาแทบปิดตาที่บ้านกูนี่เองนี่เองจ่ายรวมยาวเนาะมีน้าอย่างวะยูเลยตัวเบาเลยเนาะ ตั้งยังไงเจ้าไปรู้เลยจะมาให้เจ้าเข้ามาฮะทำไมน้องเธอชอบเราแล้วอันนี้มันน้าเนี่ยอ่ะพาจิเลยฮะงั้นเรื่องนี้เองน่าจีบอยู่ฮะมาอ่างเงี้ยเนาะอ่างเงี้ยเปล่าฮะเต้ไม่น่าจะอ่างเรื่องเราอีกเลยเฮ้ยได้มั้งงั้นเรื่องตั้งยังไงเจ้าฮะท่านเนี่ยนี่น้องน้อยอยู่ตัวเดียวพาจ้าจ้าดีเลยนี่แหละคุณรู้จะมาให้กองอายุเนี่ยใช่ไหมเฮ้ยจังขนาดเราไม่ทำอะไร อะไรไม่ทันนะเว้ยฮะไม่รู้เนี่ยขัดใจอ่ะอ๋อโอ้ด้านนี้นี่ว่าเต้ดูแลลูกเชียวไปดูเลยตัวอ๋อนั่งงานจ้าจ้าตัวนั่งงานจ้าไม่เข้าบ้าวเนี่ยมาบ้าเว้ยนั่นเมียกูตัดสูเลย
နောက်9လောက်ကြာရင်တော့မြန်မာပြည်ကိုလာဖို့ရှိတယ်။အချိန်ကြာရင်ငါနဲ့တွေ့ကျင်တယ်။ตุงเนี่ยตุ้ยขึ้นมาคู่กับตัดขินจีด้วยရှင်มั้ยตุ้ยมาป่ะเคมาโอ้กูรู้จริงๆว่ามาเนี่ยเนี่ยนะยังมาเคมาแล้วกูจะซื้อยังจีด้วยติดมาเลยโอ้อะคู่รู้อแท้หลุไปแล้วด้วยกูจะซื้อบลูจีซื้อซ่ามันเนาะไม่ติดหรอกป่ะกูตะคู่รอตุ้ยมีเลยเคมาไอ้กระบะบนมาလူတွေအများကြီးတဲမှာမှာဟိုသွေးမျိုးစားတွေရောတ िश ူးတွေရောတူပြီးတော့ဟိုကိုကခင်မောက်ဟိုအသေးပါလူခွင့်ရတာအဲ့အဲ့ဒါတုံတုံရေဆက်တော့မဟုတ်ဘူးလို့ကိုထင်တယ်ကိုအခွင့်ရေးယူတယ်လို့မထင်ဘူးဆိုရင်ကိုတခုလောက်တောင်းဆိုပြရစီဟုတ်ကဲ့ပြောပါရှင်ကိုတွေးခေါ်ရကိုတော့ရေဆက်ပါလာပြီးသားလေဒီတော့ကိုခင်မောက်တသက်လုံးလက်တွဲသွားခြင်းရှင်ဟောဟုတ်ခင်မောက်ကိုလက်ထပ်ပြစီလို့ပြောတာပါဟုတ်ဟုတ်ခင်မောက်စဉ်းစားပြစီဟုတ်စဉ်းစားပါခင်မောက်စဉ်းစားပါဟုတ်တေချာရဲ့ဖြေရာဒီစဉ်းစားပါအဲကိုကတော့ခင်မောက်ကိုစင်ကူမှာတွေ့တယ်ရကိုကစိတ်ဝင်စားနေမိသိချပါခင်ဗျာ။ဟာ။ဒီစိတ်ချမ်းသာမှုတည်း။ဘာမစွဆုံးရဲတဲ့ကောင်ပါ။ဒါပေမဲ့နေ့ကိုအရန်ချစ်တဲ့လူတယောက်ရှိခဲ့တယ်ဆိုတော့။နေ့ကြုံတဲ့အခါငေါ့တတိယပေးပါ။နေ့ရဲ့ရှိကိုငါဘယ်တော့မှမလား။သမီးရေသမီးလာပြီဖေလာပါသမီးဟိုင်းသမီးသမီးကိုပြပြောရရှိဟုတ်ကဲ့ပြောပါဖေဒီတကယ်တော့ဒီစကားကသမီးအမေရှင်သူပြောရမှာအမေမရှိတဲ့အတွက်အဖေပဲပြောရတယ်သမီးရဲ့အသေးလူရှင်ပေါင်းတက်ဆိုးကဖေဖေစီမှာတကူခွန်တောင်းတာလေအဲသမီးကိုသူလက်ထပ်ချင်တယ်ဖေဖေအနေနဲ့ပြောရရင်မောင်တက်ဆိုးစီမှာညင်းစရာအားနည်းချက်ဘာတခုမှမရှိပြီးတော့သမီးရဲ့အသက်တခင်ဂျေဆုရှင်နဲ့ဖြစ်နေတော့ဖေဖေကတော့သမီးကိုသူနဲ့သဘောတူသမီးနားလဲပါတယ်ဖေဖေစိတ်ချပါသမီးဟိုးငငယ်လေးတွေကဖေစကားကိုနားထောင်ခဲ့တာပဲအခုလည်းဖေစိတ်ချမ်းသာအောင်သမီးကြိုးစားပါမယ်လိမ်မာလိုက်တာသမီးကလိမ်မာလိုက်တာသမီးအဖေစကားကိုနားထောင်တဲ့အတွက်သမီးဘဝမှာဘယ်တော့မှစိတ်ဆင်းရဲစရာဆိုတွေ့မှာမဟုတ်ဘူးသမီးလည်းဖေဖေပြောလို့ဖြစ်ပါစေလို့ပဲဆုတောင်းပါတယ်ဖေဖေ။ကဲရှေ့ရ။အေးခင်မအခုလိုနေတဲ့ကောင်းလာပြီ။နောက်တော့ကျွန်တော်တို့အားလုံးဒီချက်မကကျွေးနိုင်မွေးနိုင်ပါစေဗျာ။နောက်ရောတာခင်မတရင်ကိုတည်ရလို့အရင်ဝမ်းသာပါသူချိန်တိုင်းတော့ပြန်လာမှာဟုတ်ခင်ပါရဲ့ခုလိုအားလုံးဆုံးတော့ခင်မအားလုံးအတိပေးချက်တူရှိရဲ့ခင်မကိုအသေးလူရဲ့ကိုတာဆိုးဆိုရတဲ့အင်းအင်းအမိပါရဲ့တဘောတူခင်မရဲ့ตาตะเกียบเยอะๆนะขึ้นนี่เนาะเอาล่ะเนี่ยคิมมาเนี่ยตัวเนี่ยตัดตัดออก
Dah so now you? Tapi pihak awi ni bukan tu. Tapi tahu siapa awi. Kita bawa dia sama awi. Kulah so. Now you le. Kita awi dia dah lama. ลักษณะเขียนไหมนี่กูจะสู้ลักษณะตัวเชื่อรู้ไรถ้ามันพอไอ้น้องตัดดีใจแล้วรู้สิตัวเชื่อหลับไม่รู้เนี่ยเทนี่รู้ละตัวเชื่อเราเลยไปท้อมาเชื่อแล้วมาเอาถ้าสู้ไม่ตัวเจ้าสู้เดียวจะลักษณะอะไรดับมั้ง ไม่รู้ตัวเลยมาจะเก็บชิคเกอร์น้องโยบะมาตัวนั้นน่ะเสียใจอุ้งชิคเกอร์ทำไมทำไมตัวกูไปเอาเด็กมาหนองมาไม่ได้อยู่นี่ยังคันซาจะดูมารุ่นน้าเลยมาได้ขี้มาขี้มา จะเราจะร้านเล่นเล่นเราเบี้ยวเลยอย่างนี้เบี้ยวกับกูได้สิขี้มาวจะเราทุกคนเราไม่เบี้ยวเลยขี้มาวเตะลูกเอลูกอะจะนอนมาห้องผู้สวยขี้มาจะนอนเล็ดแทบปากเลยโอเค ว่าเลยจะใช้เอาใจกูเชื่อมีเรื่องสิ่งนี้ชิจิมาอุตัดทางมาขี้มาเชื่อเนี่ยรู้ไหมขี้มาตัวเนี้ยเจ้าน้องยูบะทำไมตัวขี้มาอุตชิคุนไปเนาะข้าข้าติดติ้งยังไงมี ที่มาเนี่ยน้องยูอ่ะรู้เรื่องอะไรชัดเจนเนี่ยตัวเดียวแต่เราขี้มาเอาเตลูกเองจะน้องเขาน้องยูอ่ะใช่เข้าไปน้องยูอ่ะขี้มาเอาชัดเจนสิ่งที่คู่เรียนเนี่ย ขี้มาสีตัวกูเลยสิงกูมาเดี๋ยวเดี๋ยวที่แกใส่เขี้ยมาบอกลูกสาวยังไม่เบี้ยวเลยอ่ะเนี่ยขี้มาไม่เบี้ยวกูฉันว่าตั้งแต่ยังน้องอยู่ตามยี่ท่าลูกตัวขี้มาตีลูกแขนซ้ายเอาจะไม่พันดีอะไรเขาบอกว่าตัวขี้มาเอาลายเลยวะขี้มาตัวน้องจะยิ้มเลยมั้ง ตุ้ยยังเจ้าเนี่ยอะไรจะขี้มาเอาตุ้มมาลาสตุ้ยตุ้ยก็ไม่มาเลยตุ้ยยังก็มาชีบะยังก็มาชีเอ๊ะขี้มาตัวด้วยจะไรกันกูจะเล่าสิเราอยู่เดียวตุ้ยจะส่งเงินเดียร์เลยมา
ကောင်းကောင်းကြည်ပွဲနေတာသူကြာရှုံးနေတယ်နေရမယ်လို့ဖောက်လို့သတ်မှတ်ထားရလဲနောင်ရွေနင်ကအကောင်းဆုံးနဲ့ပေးသွားပြီးတော့ဖောက်လို့ငါနဲ့ဝေးကြီးမှနေနေရလဲခင်မနင်ကစီကိုလိုက်လာရင်တော့နင်ကအောင်ရှောင်ပုံးနေတာဟုတ်အရှောင်ပုံးနေတာမဟုတ်ပါလေညငါအသက်ရှင်မှုနဲ့တဲ့ကိုလူပဲပြောငါနဲ့အဝေးဆုံးထွက်သွားမှာပေါ့ဟုတ်လားနင်းရဲ့ရှိကိုမလာခဲ့ဘူးနင်းကိုယ်တိုင်မင်းငါ့ကိုပြောခဲ့တာလေနင်းရဲ့စကားတခုဟာငါ့အတွက်အမိန်တခုပါတော်စမ်းမှနာရောနင်ကတော့နင့်တဲ့လူရောဆုံးဖြတ်ပြီးပြီပဲ။ငါမောင်းတော့တော့ပါရှင်လေ။ငါစီလာရောပေါ့။နင်ရှိကိုနောက်တစ်ခါလာမယ်။နင်ကိုချစ်တဲ့အကြောင်းမျိုး။ဘာပြောမင်းမဆိုလို့ပါ။ပြောမင်းရောဘာဖြစ်လဲဟာနင်ငါ့ကိုညင်းအောင်မလားအဲ့ဒီတန်တွေကိုကြားလိုက်တာငိုနေရတာငါပါနင်ညင်းတဲ့တန်နောက်တော့ကထက်ပြီးတော့မခံနိုင်တော့ဒါဆိုရင်တော့ညလူမျိုးလူညံ့ပြီစစ်စစ်နဲ့တွေ့တဲ့အခါလူတိုင်းဟာလူပြောလူညံ့နေဖြစ်သွားတယ်။နေလဲစစ်စစ်ကိုတွေ့တဲ့အခါကျရင်
应该好固定啥。七十个对耶卡。你那股特殊呢？教训来马子了，他是干嘛的？他说的呢，你也是当不必了。阿弥陀佛。那，古大叔，我进来了。你也没进来了。你爬到我的脚下，猫都来干呢，我是让你不要做啊！我呢，你这出来搞没得用，天啊！我对出来搞难了，大妹，你年年长，我们看看喽。他那面。你有你个人美貌，把路呢都有别个的嘞。你表你啦，我没见过。哎，表现不错啊，你那都先当真的说哟。你啊，我都是想骗你表表。要让他们攀比不要了。把你抓住，傻傻呀呀，脾气背不住，我心疼你两个嘛。大叔，我的娘脾气背起来，我哪里不当了？真是爱吃苦路尽了，把你有些吃来给我。阿嘞，你有大太不比吃吧？我也不怕这小路，你那都对偏单起来。这都得买来给我。今年阿里嘛？今天我把机会给阿丽，苦了，你也吃得着，我偏为了先当官下来，我你有想有记住的吗？哪有？你，我都靠我写的，表不多阿龙呢。哎吧，你嘞？我也是年年白马通表呢，我你也那么，七月过年闹了一片呢，大大龙珠都西边没，好不啦？